ଜୁହାର ଦର୍ଶକ ବନ୍ଧୁ, ପୁଣି ଏକ ନୂତନ ଭିଡ଼ିଓକୁ ସ୍ୱାଗତ ଆପଣମାନଙ୍କୁ ପି ଫାର୍ମି ଚ୍ୟାନେଲକୁ। ତ ଆଜି ଜାନମା ଚାଷୀ ଭାଇମାନେ, ଦର୍ଶକ ବନ୍ଧୁମାନେ, ଯେ 2025 ମସିହା ଖରିଫ ଯଦି ଚାଷ କରୁଛନ୍, ତ କେନ୍ ବିହନ ସଠିକ୍ ହିସାବେ ଚୟନ କରବେ, ସେ ବିଷୟରେ ଆମେ ଆଲୋଚନା କର୍ମା। ଟପ୍ ଥ୍ରୀ ତିନିଟା ଧାନ ଆମେ କହେମା ଯେ ଇ ଧାନରେ ଚାଷ କରି ସାରିଲେନ ଚାଷୀମାନେ ଏବଂ ତାଙ୍କର ମତାମତ ଅଛି ଯେ ସେମାନେ ବହୁତ ବଢ଼ିଆ ଲାଭବାନ ହେଇଛନ୍। ଏଥିରେ ଯେନ୍ ଧାନ ଆମେ କହେମା, ଏଥିରେ ରୋଗ ପୋକ ବହୁତ କମ୍ ଲାଗ୍ସି, କମ୍ ପାଣିରେ ବି ଏଟା ମଧ୍ୟମ କିସମ କିମ୍ବା ମାଲ କିସମ ଜମିରେ ଆପଣମାନେ ବି ଚାଷ କରିପାରବେ ଏବଂ ଚାଷୀମାନେ ଚାଷ କରି କରି ଲାଭବାନ ହେଇସାରିଛନ୍, ବୁଝିପାରିଲେ? ତ ସେଥିର୍ଲାଗି ଆମେ ଏଇଟା ଭିଡ଼ିଓ ବନାଲା ଯେ ଆପଣମାନେ ଯଦି ଭଲ୍ ଲାଗ୍ବା, ତାହେଲେ ଏଇ ଧାନ ନିଶ୍ଚୟ ଥରେ ଟ୍ରାଏ କରବେ। ଯେହେତୁ ଏଇଟା ଚାଷୀମାନେ ଚାଷ କରି କରି ଲାଭବାନ ହେଇସାରିଲେନ, ସେଥିର୍ଲାଗି ଏଇ ବର୍ଷ ବି ଯଦି କରୁନ୍ ଆପଣମାନେ ଯେନ୍ମାନେ ନି କରବାର୍ ତାଲେ ବେଲେ ଠିକ୍ ହିସାବରେ ଆପଣମାନେ 30ରୁ 35 କୁଇଣ୍ଟାଲ ଯେନ୍ତା ଆଦାୟ କରିପାରବେ, ସେ ଧାନ ବିଷୟରେ ଆମେ ଆଲୋଚନା କର୍ମା। ତ ଯଦି ଆମର୍ ଚ୍ୟାନେଲ୍କେ ନୂଆ ହେଇକରି ଆସିଛନ୍, ନିଶ୍ଚୟ ସବସ୍କ୍ରାଇବ୍ କରବେ ଏବଂ ବେଲ୍ ଆଇକନ୍ ଦବେଇ ଦେବେ ଚାଷୀ ଭାଇମାନେ, ଯାର୍ ଥ୍ରୁରେ କି ଚାଷୀ ଇନଫରମେସନ୍ ଭିଡ଼ିଓ ହେଲା କିମ୍ବା ଚାଷବାସ ବିଷୟରେ ଭିଡ଼ିଓ ହେଲା, ଆପଣମାନେ ପାଇପାରବେ। ତ ଚାଲୁନ୍ ଆମେ ଦେଖୁନ୍ ଚାଷୀ ଭାଇମାନେ, ପ୍ରାୟତଃ ଦେଖବେ ଢିପ୍ ଜମିନ୍ ଏବଂ ଉଚ୍ଚା ଜମିନ୍, ଯେନ୍ଟା ମାଲ କିସମ ଜମିନ୍ କହୁଛୁଁ, ସେନେ ବହୁତ ପାଣିର ଅସୁବିଧା ସମସ୍ୟା ହେସି, ବୁଝିପାରିଲେ? ତ ଦେଖୁନ୍, ବର୍ଷା ପ୍ରୋବ୍ଲେମ୍ ବହୁତ ହଉଛେ, ଜାଣିଥିବେ ଆପଣମାନେ। ଲାଷ୍ଟ ଟାଇମ୍ରେ ବର୍ଷାର ପରିମାଣ କମି ଯାଉଛେ। ତ ସେଥିର୍ ଲାଗି ମାଲ କିସମ ଜମିରେ, ଯେନ୍ଟା ମଧ୍ୟମ କିସମ ଜମିରେ ଧାନଟା ମରୁଡ଼ି ହେବାର ବହୁତ ସମ୍ଭାବନା ରହିଥିସି। ତ ଗଲା ବର୍ଷେ ବି କିଛି ଡିଷ୍ଟ୍ରିକ୍ଟରେ ମରୁଡ଼ି ସମ୍ଭାବନା ହେଇଛେ। ତ ଲାଷ୍ଟ ଷ୍ଟେଜ୍ରେ ଯେହେତୁ ବର୍ଷାଟା କମି ଯାଇଥିଲା, ତ ସେଥିର୍ ଲାଗି ଚାଷୀ ଭାଇମାନେ, ସେ ଜାଗାରେ ଆମେ ଛୋଟ୍ ଧାନ କରିପାରମା, ଯେନ୍ଟାକି ବିନା କମ୍ ପାଣିରେ ବି ଚାଷ ହେଇପାରବା, ରୋଗ୍ ପୋକ୍ର ବି ରକ୍ଷାରୁ କମ୍ ରୋଗ୍ ପୋକ୍ ଲାଗିପାରବା ଏବଂ ଖର୍ଚ୍ଚା ମଧ୍ୟ କମ୍ ହେବା। ସେ ଧାନ ବିଷୟରେ ଆମେ ଆଲୋଚନା କର୍ମା ଏବଂ କେନ୍ତା ଜହ ଲାଭବାନ ହେବେ ସେ ବିଷୟରେ କହେମା। ତ ଫାର୍ଷ୍ଟ ଦେଖୁନ୍ ଚାଷୀ ଭାଇମାନେ, ଲକ୍ଷ୍ମୀ ବିନାୟକ ସିଡ୍ କମ୍ପାନୀର ଧାନ ଯେ ୟୁବରାଜ, ବୁଝିପାରିଲେ? ଏହା ଚାଷୀମାନେ ବହୁତଟେ କରିଛନ୍, ଚାଷୀମାନଙ୍କର ମତାମତ ବି ବହୁତ ରହିଛେ ଏଥିରେ ଯେ ଚାଷ ଭଲ୍ ହଉଛେ, ଇମ୍ପ୍ରୁଭ୍ ହେଇଛେ ବୋଲି। ଦେଖୁନ୍, ଏହା ପ୍ରାୟତଃ 105ରୁ 110 ଦିନିଆ ଧାନ ଏଟା, ବୁଝିପାରିଲେ? ଇଟା ପିଲ୍ ସଂଖ୍ୟା ମଧ୍ୟ ଏଥିରେ 25ରୁ 30ଟା ପିଲ୍ ହେଇଥିସି। ଧାନ ଏଟା ବହୁତ ଷ୍ଟ୍ରଙ୍ଗ ଥିସି, ଯେହେତୁ ଧାନ ପୋଡ଼େନି, କେଣ୍ଡା ବି ବହୁତ ବଢ଼ିଆ କେଣ୍ଡା ଆଏସି, ବୁଝିପାରିଲେ କି ନି? ଏହା ରୋଗ୍ ପୋକ୍ରୁ ସହନଶୀଲତା ଅଛି ଯେ ରୋଗ୍ ପୋକ୍ ବହୁତ କମ୍ ଲାଗ୍ସି ଏଥିରେ, ବୁଝିପାରିଲେ କି ନି? ରୋଗ୍ ପୋକ୍ ବେଶୀ ନି ଲାଗେ। ଏଟା ଅଳ୍ପ ପାଣିରେ ଚାଷ ହେଇପାରବା। ଏଟା ଉଚ୍ଚ ଜମିରେ, ବୁଝିପାରିଲେ କି ନି, ମାଲ କିସମର ଜମିରେ ଏଟା ଆପଣମାନେ ଚାଷ କରିପାରବେ। ଯଦି ଆପଣମାନେ ଭଲ୍ସେ ଚାଷ କଲେ, ଫାର୍ଷ୍ଟ ଟାଇମ୍ରୁ ରୋଗ୍ ପୋକ୍ରୁ ନିୟନ୍ତ୍ରଣ ରଖିଲେ, ଠିକ୍ ସାର୍ ଖତ ଯଦି ବ୍ୟବହାର କଲେ, ଏହା 30ରୁ 35 କୁଇଣ୍ଟାଲ ଆଦାୟ ହଉଛେ ବୋଲି ଚାଷୀମାନେ ମତାମତ ଦେଇଛନ୍, ବୁଝିପାରିଲେ? ଏଟା ଚାଷୀମାନେ ଯେନ୍ମାନେ କରିଛନ୍, ସେମାନେ ଏଟା କହୁଛନ୍ ଯେ, ଏବଂ କମେଣ୍ଟ ବି ମଧ୍ୟ କରିଥିଲେ ଯେ ଏଇ ଧାନ ବହୁତ ବଢ଼ିଆ ହଉଛେ ବୋଲି ଆମର ପୂର୍ବ ଭିଡ଼ିଓ ମାନଙ୍କୁ କମେଣ୍ଟ ବି କରିଥିଲେ। ତ ନିଶ୍ଚୟ ଯୁବରାଜ ଧାନ ଟ୍ରାଏ କରନ୍ତୁ ଚାଷୀ ଭାଇମାନେ ଥରେ ନିଶ୍ଚୟ। ତାପରେ ସେକେଣ୍ଡ ଯିମା ସେହନଶାହ ସିଡ୍ସର ଧାନ ସନ୍ଦେଶ 999, ବୁଝିପାରିଲେ କି ନି? ଏହି ଧାନ ବି ବହୁତ ବଢ଼ିଆ ଆଦାୟ ହଉଛେ ବୋଲି ଚାଷୀଙ୍କ ମତାମତ ଅଛି। ସେମାନେ ବି ମତାମତ ବହୁତ ଦେଇଛନ୍ ଚାଷୀମାନେ ଯେ ବଢ଼ିଆ ଧାନ ହଉଛେ ଏଟା। ଇଟା ଦେଖୁନ୍ କେତନି କେତେ ବହୁତ ବଢ଼ିଆ ଆଦାୟ ହଉଛେ। ଏଟା ମଧ୍ୟମ ଉଚ୍ଚତା ହେଇଥିସି, ଏଟାର କେଣ୍ଡା ଲମ୍ବା ହେଇଥିସି, ଏଟା 18ରୁ 20-22ଟା ପିଲ୍ ଆଉଛେ, ବୁଝିପାରିଲେ କି ନି? କେଣ୍ଡା 15ରୁ 20 ସେଣ୍ଟିମିଟର ପୁରା ଲମ୍ବା ରହୁଛେ କେଣ୍ଡା ବି। ଗୁଟେ କେଣ୍ଡାରେ ତାମାନେ 250ରୁ 300, 350ଟା ଧାନ ବି ରହୁଛେ, ବୁଝିପାରିଲେ କି ନି? ଏହା ରୋଗ୍ ପୋକ୍ ବହୁତ କମ୍ ଲାଗିଥିସି, କମ୍ ଖର୍ଚ୍ଚା ବି ହେସି। ଚାଷୀମାନଙ୍କର ମତାମତ ଏଟା ବହୁତ କମ୍ ଖର୍ଚ୍ଚାରେ ଚାଷ ହଉଛେ ବୋଲି କହିଛନ୍। ଏହା ଦେଖୁନ୍ ଆପଣମାନେ, ଏହା ହଉଛେ 130ରୁ 135 ଦିନିଆ ଧାନ, ବୁଝିପାରିଲେ କି ନି? 130ରୁ 135 ଦିନିଆ, ଏଟା ମଧ୍ୟମ କିସମ ଜମିରେ ଚାଷ ଆପଣମାନେ କରିପାରବେ, ବୁଝିପାରିଲେ? ଦେଖୁନ୍, ଏହା ଚାଷୀମାନେ କିଛି ନାଇଁ ହେଲେ ବି ଏହା ଯଦି ଆପଣମାନେ ଭଲ୍ସେ ଚାଷ କରବେ, ଠିକ୍ ହିସାବରେ ଯଦି ଆପଣମାନେ ଚାଷ କରବେ, କିଛି ନାଇଁ ହେଲେ 35ରୁ 40 କୁଇଣ୍ଟାଲ ଧାନ ନିଶ୍ଚୟ ଆଦାୟ ହେବା, ବୁଝିପାରିଲେ କି ନି? 35ରୁ 40 କୁଇଣ୍ଟାଲ ଧାନ ନିଶ୍ଚୟ ଆଦାୟ ହେବା। ତାପରେ 3 ନମ୍ବର ହେଲା ଟାଟା କମ୍ପାନୀର ଧାନ DR 8336, ବୁଝିପାରିଲେ? ଟାଟା କମ୍ପାନୀର DR 8336, ଏଟା ତ ବ୍ରାଣ୍ଡ କମ୍ପାନୀ, ଆପଣମାନେ ଜାନିଛନ୍। ଏଟା ଦେଖୁନ୍, 125ରୁ 130 ଦିନିଆ ଧାନ ଏଟା। ଧାନ ବହୁତ ଛୋଟ ଏବଂ ଓଜନଦାର ରହେସି। ଧାନ ଟିକେ ଛୋଟ ଟାଇପ୍ର ରହେସି, ଲମ୍ବା ଧାନ ନାଇଁ ସେ, ଏବଂ ଏଟା ଓଜନଦାର ଧାନ। ଏହା ମଧ୍ୟମ କିସମ ଜମି ଲାଗି ଚାଷ ଲାଗି ଉପଯୋଗୀ ଏ, ବୁଝିପାରିଲେ କି ନି? ଯେହେତୁ 125ରୁ 130 ଦିନିଆ ମାଲରୁ ଟିକେ ଉପର ଜମି, ଯେନ୍ ପାଏନ୍ ଟିକେ ହଉଥିବା, ପାଏନ୍ ଟିକେ, ବୁଝିପାରିଲେ କି ନି? ଏଇ ଧାନରେ ରୋଗ୍ ପୋକ୍ ବହୁତ କମ୍ ଲାଗିଥିସନ୍, ବୁଝିଲେ କି ନି? ଏହା ଯଦି ଭଲ୍ ଭାବରେ ଆପଣମାନେ ଯଦି ଚାଷ କରବେ, ଠିକ୍ ରୋଗ୍ ପୋକ୍ରୁ ରକ୍ଷା କରିପାରବେ ଏବଂ ଠିକ୍ ହିସାବେ ପାଣିର ପରିଚାଳନା ହେଲା, ତାହେଲେ 30ରୁ 40 କୁଇଣ୍ଟାଲ ଧାନ ନିଶ୍ଚୟ ଆପଣମାନେ ଆଦାୟ କରିପାରବେ। ଏହାର ପିଲ୍ ସଂଖ୍ୟା ମଧ୍ୟ 20ରୁ 25ଟା ପିଲ୍ ହେଇଥିସି। ଧାନ୍ ରୋଗ୍ ପୋକ୍ ହେତେ ଲାଗିନିଥନ୍, ବୁଝିପାରଲେ କି ନି? ତାମାନେ ବହୁତ କମ୍ ରୋଗ୍ ପୋକ୍ ଏଥି ଲାଗିଥିସନ୍, ବୁଝିପାରଲେ? ତ ଚାଷୀ ଭାଇମାନେ, ଯେନ୍ ଜାଗାରେ ଯେନ୍ କିସମର ଧାନ୍ ଲାଗ୍ବା, ସେ ଚଏସ୍‌ର ଧାନ୍ ଆପଣମାନେ ଆନୁନ୍ ଏବଂ ଚାଷ୍ କରୁନ୍ ଯେ ଆପଣମାନେ ଲାଭବାନ୍ ହେବେ, ବୁଝିପାରଲେ? ଏବଂ ଆପଣମାନେ ଦେଖୁନ୍, ସବୁ ପ୍ରକାର ଜାନୁନ୍ ଆର୍ ଧାନ୍‌ଟା ବିହନ୍ ଚୟନ କରୁନ୍। ଚାଷୀ ଭାଇମାନେ, ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏବଂ ସବସ୍କ୍ରାଇବ୍ କରବାର୍‌କେ ନି ଭୁଲବେ, ବେଲ୍ ଆଇକନ୍ ଦବାବେ। ଜୟ କିଷାନ।